ܓܫܢܐ سر سال نوروز ܒܘ ܗܡܝܐ ܦܝܪܘܙ ܒܝܬ، ܥܐܕܬܢ مبارك، ܗܡܘ ܪܘܫܬܢ نوروز، ܢܘܪܘܙܬܢ ܦܝܪܘܙ، عيد نوروز مبارك للجميع. ܟܠ ܚܕ ܝܘܡܐ ܥܡ ܕܐܗܐ ܢܘܪܐ ܕܡܨܐ ܝܗܒܠ ܒܗܪܐ ܘܩܪܡ ܥܠ ܚܫܟܐ، ܗܕܟ ܓܪܓ ܗܘܝ ܐܦ ܚܒܪ̈ܢܢ، ܐܦ ܬܚܡܢܝܬܢ، ܐܦ ܠܒܢ. ܓܘ ܕܐܗܐ ܝܘܡܐ ܒܪܝܟܐ، ܓܘ ܕܐܗܐ ܫܘܚܠܦܐ ܒܪܝܟܐ ܕܫܢܬܐ ܕܦܠܛܐ ܝܘܚ ܡܢ ܣܬܘܐ ܘܥܒܪܐ ܝܘܚ ܥܠ ܪܒܝܥܐ، ܚܕ ܕܚܦܬܐ ܕܟܝܢܝܘܬܐ ܘܚܕ ܕܚܦܬܐ ܕܦܓܪܐ ܘܪܘܚܐ ܘܡܘܚܐ، ܡܕܒܘܩܐ ܝܠܗ ܡܚܕܕܐ ܩܕ ܡܨܚ ܫܟܪܚ ܠܒܪܝܢܐ ܘܫܩܠܚ ܒܘܪܟܝܬܐ ܩܕ ܗܘܐ ܠܢ ܫܢܬܐ ܡܠܝܬܐ ܡܢ ܚܕܘܬܐ ܘܡܠܝܬܐ ܡܢ ܛܥܘܢܬܐ ܘܚܘܒܐ ܘܪܘܝܚܘܬܐ ܕܠܒܐ. ܗܘܚ ܒܗܪܐ، ܩܪܡ ܥܠ ܚܫܟܐ ܘܡܒܗܪܢܚ ܟܠ ܚܕ ܕܘܟܬܐ ܕܐܙܠܚ. ܦܘܫܘܢ ܒܫܠܡܐ.